መርሐበ ብኩም ወደለ ዲብ ህሌኩም ቃድረት ሰላመትና ትብጽሐኩም። ሓይሳም ወሓይሳት መተቅብለት ተለፍዝዮን ኤረትርያ ዮም 9 ጃንዋሪ 2026 ቱ፣ ሰዓት 8 ጋብለ ናይ እለ ሰዓት አክባር ቀበት ዐድ ወካርጅ እግል ልትቀደም ቱ። ከማዩ ዲብ አርእስ አክባር እግል አስተብዴ። እት አቅሊም ዐንሰባ ተዋብ ደወርህ እግል ልትወሰዕ ጅሁድ ገብእ ህላ። ዲብ ሐሺሻይ መሻረከት ደረሳ ዲብ ዐጉለ ተዕሊም ዐቤት። እት አቅሊም ምግብ ፍንገ ደረሰ ምግበይት ደረጀት ጅግረ ንቃሽ ገብአ። ምን አክባር ካርጅ፣ ናይ ሰለለ ጣኢራት ግብለት ኮርያ፣ ክሎሊት ግብለት ጀው ከም ኬደት ቅብለት ኮርያ ሸክወት አትቀድም። ሕኩመት ብሪጣንያ፣ ዴሽ አስክ ዩክሬን እግል ተአትፈርር ለቀድም ሚዛንየት ከም ተአፈግር ሐበረት። ርኢስ ዶናልድ ትራምፕ፣ ጠወሮት መስናዕ ጣቀት ቨነዝዌላ እብ ለከስስ ምስል መመቅረሐይት ሽቁል ህድግ ወዳ። አርእስ አክባር ታብዖ ጸናሕኩም፣ ዲብ ተፋሲል አክባር ግንትዐዴ። እት አቅሊም ዐንሰባ ተዋብ ደወርህ እንደ ትወሰዐ መናበረት ዓኢላት እግል አትሓያስ እበ ገብእ ለህለ ጅሁድ መአሰሳት መፍርየት ደወርህ ከረን ሰነት 2025 ዝያድ 204,000 ሰወሲት ከምሰል ወዘዐት ሐበረ። መስኡል ርዝቅ ሐይዋናት ዲብለ ሙዴርየት ዶክቶር ተክለማርያም ሀይለሚካኤል እተ ሀበየ ሐብረ ለተሀይበ ሰወሲት እግል መደት ዎሮት ወሬሕ መራዐየት ወጂበት ናይ ሕክምና ወገበይ ሙነት ለትረከበ እተን ከምሰልቱ እንዴ ሐበረ፣ ቅዘ ለበ ሙነት ከምሰልሁመ ዒመት እቅትሳድ ዓኢላት ዲብ አድመኖት ለሀለ እግለን ዶር ቀሊል ከምሰል ኢኮን አፍሀመ። ለሰወሲት እግል ክል ዓኢለት 25 ሐበት ከም ተሀየበ እንዴ ሐበረ፣ ምስል ናይ ዐድነ ዳክል እንዴ ገብአ እግለን ሕማማት ለልክህላ ከምሰልሁመ ለሔሰ ፈርያት ቤጭ ወስገ ለለሀይበ ከምሰልተን ህዬ ሐበረ። ሸቃለ መአሰሰት ፈርያት ደወርህ ከረን እብ ጀሀተን፣ እብለ ሽቁል ለትከለቀ እግለን በክት ዲብለ ምህነት ተጃርብ ከምሰል ጠወረያ ወዲብ መናበረተን ተቅይር ከምሰል አምጸያ ሐበረ። ለመአሰሰት ምን ሰነት 2018 እስክ 2020 ዕምር ዎሮት ወርሕ ልበን ሐድ ዎሮት ሚልዮን ሰወሲት ከምሰል ተሀየበ ወሳይቀ ወድሕ። ዲብ እዳረት ዳሕየት ሐሺሻይ ምዴርየት ሐጋዝ መሻረከት ደረሰ ዲብ ዐጉለ ተዕሊም እብ ዝያድ 25 ምእታይት ዐቦት ከምሰል አምጸት ሐበራ። መስኡል ለተዕሊም ኡስታዝ እድሪስ ዐብዱ እተ ሀበየ ሐብረ፣ ዲብ እዳረት ዳሕየት ሐሺሻይ ብቅዐ ወመትመዳድ ከደማት ተዕሊም እግል ልትአከድ ዲብለ ገብእ ለህለ ወራታት ዶር ሙጅተማዕ ምህም ከምቱ እንዴ ሐበረ፣ ዲብ ከደማት ረውደትመ ዐቦት ከምሰል ሰጀለ ሐበራ። ምናተ ዐደድ አንሳት ዲብ ካልኢት ደረጀት እብ 19 ምእታይት ሌጠ ሰበት ህለ፣ ዋልዴን ወሙደራእ ዳሕያት እብ ፈዛዐት እግል ልሽቀው ፋና። ሙዲር መአንብተይት ምግበይት ወካልኢት ደረጀት መድረሰት ሐሺሻይ ሰይድ እድሪስ መሐመድ እብ ተረቱ፣ ዮም ዓመት ዲብለ እዳረት ዳሕየት መሻረከት ዲብ ከደማት ረውደት እብ 71 ምእታይት ከምሰል ወቀለ አብርሃ። ምን ዓም ዐደድ ደረሳ 46 ምእታይት አንሳት ከምተን ለሐበረ ኡስታዝ እድሪስ፣ እንቡት ለሀለ መትከምካም ደገጊት እግል ልሻፈግ ለአደጋ አው ህዬ ለገደመ ሕዲነ አፍሱል እህትማም እግል ልትሀየቡ፣ ዲበ ከምሰልሁመ ሕዲነ አላት ምህሮ ወመሻክል ብንየት ተሕትየት ሐል እግል ልግበእ እግሉ ትፋና። እት ሰነት 1973 ለትአሰሰት መአንብተይት ምግበይት ወካልኢት ደረጀት መድረሰት ሐሺሻይ ዝያድ 2600 ደረሳይ በ። ፍርዕ ምህሮ አቅሊም ምግብ ፍንገ ምን ኩለን አቃሊም ለትወከለው ደረሰ ምግበይት ደረጀት ጅግረ ንቃሽ እብ ህግየ እንግሊዝ ገብአ። ለዮም 10 ጃንዋሪ ዲብ አስመረ ለገብአ በርናምጅ መትጃግረት ሐዞት መሻክል መሕበራይ ሜድየ ለረከዘ አርእስ ዲቡ ናቀሸው። ለበርናምጅ ክፈል ናይላ እብ ደረጀት አቅሊም ለትነዘመ መዕሉማት ጽብጠት ወጅግራታት ክምቱ ለሐበረ ዲብ ፈርዕ መስኡል ውሕደት ዓዳት፣ ርያደት ወዓፍየት ኡስታዝ እስቲፋኖስ ገብረሃዋርያት፣ ደማነት ኖስ ወበቅዔ ፈሰሮት ደረሳ እግል ልወቅል ለአመመ ከምሰልቱ ሸርሐ። ዲብለ መጽእ እሊ ለሸብህ ጅግረ እግል ደረሰ ካልኢት ደረጀት እግል ልግበእ ስታት ከምሰል ህላመ ህዬ ሐበራ። ዲብ ደንጎባ መክተብ ተዕሊም ቅብለት ምውዳቅ ጸሓይ ለፈደበ እንዴ ገብአ ህዬ ተዐወታ። ዲብ ሙዴርየት አቁርደት በርናምጅ አብደዮት ቅዌት እግል ልትወሰዕ ዲብ ኩለን እዳራት ዳሕያት እብ ለትወቀለ ልትከደም ከምሰል ህለ ተሐበራ። መራቀባይ በርናምጅ ምህሮ እግል ዐባይ ኡስታዝ አሕመድ እድሪስ እተ ሀበየ ሐብሬ፣ ለትፈናተ አስባብ ንዙም አብካት ምህሮ ለኢረክበው ዐባይ አብካት ምህሮ ለፈትሕ በርናምጅ አብደዮት ቅዌት ዲበለ ሙዴርየት ምን ሰነት 1977 እብ ገበይ ንዝምት ለትሀየብ ከምሰል ጸንሐ ወብዝሓም መዋጥኒን ህዬ መትነፈዐት አብካት እሊ ጋብኣም ከምሰል ህለው አብርሃ። ምናተ እትለ መደት እለ ኑቃጥ ምን 49 ዲብ 26 ሰበት ዳህረ መሻረከት ናቅሰት ከምሰል ህሌት እንዴ ሐበረ ህዬ፣ እግል አትሓያሱ ጅህድ ገብእ ከምሰል ህለ አፍሀማ። ሕዲነ ሙደርሲን ለዐቤት ምሽክለት ከምተ ለሐበረ ኡስታዝ አሕመድ፣ ለምሽክለት ሐል እግል ትርከብ ምስል ለትከስሶም ጀሃት መፋሀመት ገብእ ከምሰል ህሌት እንዴ ሐበረ፣ መሻረከት ኩሎም ጀሃት እግል ትዕበ ሊከት ቀደመ። እብ በርናምጅ አብደዮት ቅዌት ለትፈትሐ አብካት እንዴ ትነፈዐየ እስክ ሳምናይ ፈስል ለበጽሐየ እማት እብ ጀሀተን፣ ምግበይት ደረጀት ብጽሐትና ፍገሪት ለኩሉ ልድረስ ለደርሰ ህዬ ለአድርስ ለትብል ስቅራት ከምቱ እንዴ ሐበረያ፣ ወቅት ድሩስ ለሐልፈ ምኖም ዐባይ ለበርናምጅ እብ ዋጅብ እግል ልትነፈዖ እቡ ተሐሰበያ። አስክ እላ ታብዖ ጸናሕኩም አክባር ቀበት ዐድ ሐቆ ለመትዓዴት እብ አክባር ካርጅ እግል አቅብለኩም። አርሕቦ ብኩም እብ ድግማን ዲብ አክባር ካርጅ ግንትዓዴ። ናይ ሰለለ ሰዋግ ለአለበን ጣኢራት ግብለት ኮርያ ክሎሊ ጀዋ ከም ኬደት ሕኩመት ቅብለት ኮርያ ዮም 10 ጃንዋሪ ሸክወተ ቀደመት። በዐል ንሳል ዴሽ ቅብለት ኮርያ እት ለሀበዩ ሸረሕ፣ ለምን ቅብለት ኮርያ ለትበገሰት ሰዋግ ለአለበ ጣኢረት ዝያድ 8 ኪሎ ሜትር ዲብ ክሎሊት ዐደ ሐቆ ለአቴት እንዴ ዘበጠት ከምሰል ወድቀት ሐበራ። ለሰዋግ ለአለበ ጣኢረት ምህም አካናት ሽቁል ቅብለት ኮርያ እግል ትሰውር ለሰድያ ጥዉር ካሜራት ከምሰል ዐለ ዲበ ለሸርሐ ለበዐል ልሳን ግብለት ኮርያ ናይ እሊ አፍዓል ሰበብ ሓዚ ወዐውል ቃሊ ለትደፈዐ ከምሰልቱ ሐዘረት። ምናታ ውዛረት ድፋዕ ግብለት ኮርያ ለእብ ቅብለት ኮርያ ለትቀደመት ሸክወት ምን አማን በራታ እንዴ ትቤ ሐቆለ ነክረታ ለሸርሐት ጣኢረት ዐይን ምልክየተ ከምሰል ኢኮን ሕብርት ህሌት። ርኢስ ግብለት ኮርያ ሊ ጂያንግ ሚዮንግ ለቅድየት ብሑስ እግል ልግበእ ዲበ ቀራር ከምሰል ሓለፈ ለውዛረት እብ ተውሳክ ሐበረት። ቅብለት ኮርያ ዲብ ወርሕ ሰብተምበር ሰነት 2025 እሊ ለሸቤህ ቀድየት እግል ግብለት ኮርያ ሸክወት ከምሰል ቀደመት ዲባ ልዘከር ወለሀላ ወክድ ቱ። ሕኩመት ብሪጣንያ እስክ ዩክሬን ዴሽ እግል ተአትፈርር ለለቀድር መዳሊት እግል ቲዴ 270 ሚልዮን ዶላር ሚዛንየት ከምሰል ተአፈግር ሐበረት። ዮም 9 ጃንዋሪ ዲብ ዩክሬን ዝያረት ሐተ ምዕል ለአወደ ወዚር ድፋዕ ብሪጣንያ ጆን ሂሊ እተ ሀበዩ ሸረሕ፣ ለሚዛንየት ድርዓት መካይን፣ ንዛም እትሳላት ዲብ ጠወሮት ከምሰልሁመ ሐዳይስ ሰዋጌን ለአለበን ጣኢራት ጽዋር ዲብ አዳለዮት ከምሰል ትውዕል አብርሃ። ወዚር ድፋዕ ብሪጣንያ ጆን ሂሊ ወወዚር ድፋዕ ዩክሬን ሃንስ ሻሚልክ ዲብ መዲነት ኬቭ እተ ወደዉ ህድግ ዲብ ወርሕ ጃንዋሪ ሰነት 2025 ፍንጌ ውላደት አው ፍንጌ ድወሎም ለትፈረመ ምእት ሰነት ለጸንሕ እትፋቅ መዓወነት ዐስከርየት እግል አከዶት ለሰደ ቃኑን አስበተው። ወዚር ድፋዕ ዩክሬን ዲኒስ ሸምጋሊ ሐቆላ ወደዩ ህድግ እተ ሀበዩ ሸሬሕ፣ ብሪጣንያ ምን ወርሕ ፈብራሪ እንዴ አንበተት እት ክል ወርሕ ዎሮት አልፍ ሰዋግ ለአለበን ጣኢራት እንዴ አፍሬት እስክ ለደውለት ከምሰል ነድእ ሐበረ። ሕኩመት ሩስያ ለዴሽ ካርጅ አወላይ ሀደፋ ከምሰል ወድዩ እብ ድግማን ሐበረት። ድወል ኡሮባ ለአሜሪካ ወሩስያ ሐርብ ዩክሬን እብ ህድግ ሐል እግል ልርከብ ወድያሁ ለህለየ ጅሁድ ልተበዓሁ ከምሰል ኢህለያ ሸክወተን ትቀድመ ዲባ። ናይ ደንጎበ ኸበር። ርኢስ ዶናልድ ትራምፕ ዮም 9 ጃንዋሪ ምስል መመቅረሐይት ሽቁል ዐበይ ሸሪከት ፕትሮል እዲነ እንዴ ትራከበ ጠወሮት መስነዕ ጣቀት ቨነዝዌላ እበ ከስስ ህድግ ከምሰል ወደ ተሐበራ። ዲብለ መናሰበት ርኢስ ትራምፕ ብንየት ተሕትየት ጣቀት ቨነዝዌላ እብ ድግማን እግል ትትበኔ ለመመቅረሐት ሽቁል ምን ለውሕድ 100 ቢልዮን ዶላር ረአስ ማል እግል አትፈርሮ ተሐሰባ። ሸሪከቶም ዲብ ቨነዝዌላ እት ሽቁል ዶል ትትከሰእ ደሐን ወደማነት ታመት ከምሰል ተሀይባን ለአከደ ርኢስ ትራምፕ ዱቅሪ ምስል አሜሪካ እትፋቅ ከምሰል ወድየ ሸርሐ። አሜሪካ ዲብ ቨነዝዌላ እተይ እግል ተስመሕ እግለን ሸሪከት ብትሮል ዲብ ወክድ ቅሩብ ቀራር እግል ተአፍግር ከምሰልቱመ እብ ተውሳክ ተሐበረ። ምናተ ለምስዳር አሜሪካ ተስዲር ወመትጫራይ አፍረዮት ብትሮል ቨነዝዌላ እብ ከማሉ ሐን መራቀበተ እግል ተአቴ ለበ ምራድ ለለርአ ከምቱ ምን ቅሩብ ለደሉ ጀሃት ሸርሖም ቀድሞ። አርእስ አክባር እንዴ ደገምኮ እግል እሳረሕ ምንኩም። እት አቅሊም ዐንሰባ ተዋብ ደወርህ እግል ልትወሰዕ ጅሁድ ገብእ ህላ። ዲብ ሐሺሻይ መሻረከት ደረሰ ዲብ ዐጉለ ተዕሊም ዐቤት። እት አቅሊም ምግብ ፍንጌ ደረሰ ምግበይት ደረጀት ጅግረ ንቃሽ ገብአ። ናይ ሰለለ ጣኢራት ግብለት ኮርያ ክሎሊት ጀዋ ከም ኬደት ቅብለት ኮርያ ሸክወታ ትቀድም። ሕኩመት ብሪጣንያ ዴሽ አስክ ዩክሬን እግል ተአትፈርር ለለቀድር ሚዛንየት ከም ተአፈግር ሐበረት። ወርኢስ ዶናልድ ትራምፕ ጠወሮት መስነዕ ጣቀት ቨነዝዌላ እብለ ከስስ ምስል መመቅረሐት ሽቁል ህድግ ከም ወደ ተሐበረ። እግለ መታብዐትኩም ዲብ ሐምድ እግል ዮም ምስል እዳለ አክባር ቀበት ዐድ ወካርጅ ዲብ እለ ታምም ለብጀህቸ እግል እሳረሕ ምንኩም ትምሴት ኬር ወበርከት ምስል ለተሌ በርናምጃት።